ଶରୀର ବି ନୁହେଁ ତୋର। ଇ ସବୁ ବୋଲୁ ମୋର ମୋର, କେହି ନୁହଁ କାହାର ରେ, କେହି ନୁହଁ କାହାର। ବାବୁ, କାଁ, କିଛି ନାଇଁ ସେ ମୋର୍? କିଛି ନାଇଁ ସେ। କାହିଁକି? କାଣା ଇନ ଗୁଟେ ଅଛି କେଁ? ଏ ବୁଆ, ମୁଇଁ ଭଲ ପାଇକରି ବିହା ହେଇଛେ, ମୋର୍ ମାହାଜି ବି ମୋରଟା ନାଇଁ ସେ। ଭଲ ପାଇକରି ବିହା ହେଇଛୁ? ହଁ, ଆର୍ କାଣା, ହେନ୍ତା ମାହଲିଆ କେଁ? ଆଚ୍ଛା, ରହ। ମତେ କେନ୍ତା ଦିନେ କହେସି ଯେ, ତମେ ମରିଗଲା, ମୁଇଁ ବି ମରିଯିମି ଗୋ ବୋଲସି। ସତେ ମୋର୍ ବା? ଆର୍ କେନ୍ତା କରବା? ହାତୁ ଗଲା ଲାଖ, ଆରୁ? ଆଉ ଗୁଟେ ଦେଖ। 2-4 ମାସ ଗଲେ ଫେର୍ ଅନ୍ୟ ଦେଖ। ତେଣୁକରି କିଏ କାହାର ସାଙ୍ଗେ ନାଇଁ ମରେ ରେ ବାବୁ। ସତେ? ଯଦି ପୂର୍ବ ଭାଗ୍ୟ ଥିବ, ତା ପୁତ୍ର ବୈରାଗୀ ହୋଇବ। ଯଦି ପୂର୍ବ ଜନ୍ମରେ ପୂର୍ବ ଭାଗ୍ୟରେ ଯଦି ଅଛି, ପତି ପତ୍ନୀ ତିନି ପୁରୁଷ ଏକେ ପାରେ ମରି ପାରସନ୍। ହଁ। ତେଣୁକରି ଅଧମ ହୀନ ବିପିନର ଭାଷରେ ମୂଢ଼ ମାନସ। ଅଧମ ହୀନ ବିପିନର ଭାଷରେ ମୂଢ଼ ମାନସ। ନିଶ୍ୱାସକେ, ନିଶ୍ୱାସକେ ନାଇଁ କରବୁ ବିଶ୍ୱାସ। କେତେବେଲେ ଲାଗିଯିବା ଫାଶରେ ମୂଢ଼ ମାନସ। କେତେବେଲେ ଲାଗିଯିବା ଫାଶରେ ମୂଢ଼ ମାନସ। ଇ ପବନକେ, ପବନକେ ନାଇଁ କରବୁ ବିଶ୍ୱାସ। ନିଶ୍ୱାସକେ ନାଇଁ କରବୁ ବିଶ୍ୱାସରେ ମୂଢ଼ ମାନସ। କେତେବେଲେ, କେତେବେଲେ ଲାଗିଯିବା ଫାଶ। ତେଣୁକରି ସଖା, ଏଇ ଭଗବାନଙ୍କର ଚରଣାରବିନ୍ଦରେ ଟିକେ ମନ ଦେଇକରି ଆଗକେ ଟିକେ ଯିମା। କେନ୍ତା ବତରେ? ହି ମଜୁର ଚୁଲାର ଚିହ୍ନା ସବକେ ତ ଜାନା। କୃଷ୍ଣ ମହାପ୍ରଭୁ ଯେନ୍ ମଜୁର ଚୂଳ ଧାରଣ କରିଥିସନ୍, ଏଇ ମଜୁର ଚୂଳର ଚିହ୍ନା ସମସ୍ତେ ଜାନିଛନ୍ ଯେ ଏଇ ମଜୁର ଚୂଳର ଚିହ୍ନାରେ ନେତ୍ର ଆଖି ପରି କାଇଁ ହେଲା ଯେ ରହେସି। ଆଚ୍ଛା, ଆଚ୍ଛା, ଆଚ୍ଛା। ତେଣୁକରି ଇ ମଜୁର ଚୁଲର ଚିହ୍ନା ସବକେ ତ ଜାନା। ହାୟ ରେ ପୂଜିଛନ୍ ଗୋପର ଗୁଆଲି ରେ ମୁଇଁ ବନମାଲି। ହେ ଗୋପୀ ଡାକସନ୍ ବଇଁଶୀ ଧାରୀ ବୋଲି ରେ ମୁଇଁ ବନମାଲି। ଗୋପୀ ଡାକସନ୍ ବଇଁଶୀ ଧାରୀ ବୋଲି। ହେ ମଜୁର ଚୁଲର ଚିହ୍ନା ସବକେ ତ ଜାନା। ହେ ମଜୁର ଚୁଲର ଚିହ୍ନା ସବକେ ତ ଜାନା। ହାୟ ରେ ପୂଜିଛନ୍ ଗୋପର ଗୁଆଲି ରେ ମୁଇଁ ବନମାଲି। ଗୋପୀ ଡାକସନ୍ ବଇଁଶୀ ଧାରୀ ବୋଲି, ଏ ମୁଇଁ ବନମାଲି, ମୁଇଁ ବନମାଲି। ଗୋପୀ ଡାକସନ୍ ବଇଁଶୀ ଧାରୀ ବୋଲି। ସଖା ହୋ, ମୁଇଁ ମଥୁରାରେ ଜନମ ଗୁପେ ବଢ଼ିଛେ, ଇନ ଅଛେ ଗୁପତ କଥା। ସବୁ ଛାଡ଼ି, ସବୁ ଛାଡ଼ି ହାତେ ବଇଁଶୀ ଧରିଛେ ମୁଇଁ, ଇନ ସତେ ଭାବର ମିଠା। ସଖା, ଆରେ ମୁଇଁ ଜନ୍ମ ହେଲା ବେଲେ କେତେ ନି କଷ୍ଟ ପାଇଛେଁ। ମୋର ମା ବୁଆ ମତେ ବନ୍ଧି ଘରେ ଜନ୍ମ ଦେଇଥିଲେ। ବନ୍ଧି ଘରେ ବେଲେ? ମୋର ମା ବୁଆକେ ବାନ୍ଧିଥିଲେ ସେ ମୋର ମାମୁ। ହଁ। ଆର୍ ସେନ ମୁଇଁ ଜନ୍ମ ହେଇଥିଲି। କେନ୍ ତମର ମାମୁ? ମୋର କଂସ ମାମୁ। ସେ କଂସ? ହଁ। ସେନ ବାନ୍ଧିଥିଲେ, ଆଉ ତାପରେ ମୁଇଁ ଜନ୍ମ ହେଇଛେ। କାହାର ଲାଗି ବୋଲି ତୁଇ ଜାନିଛ? କାହାର ଲାଗି? ଆରେ ସବକର ଠାନୁ ହେ ରାଧାର ମୋହନୀ। ସବକର ଠାନୁ ହେ ରାଧାର ମୋହନୀ, ମାରି ଦେସି ଘାଟି ଗୁଲିରେ ମୁଇଁ ବନମାଲୀ। ଗୋପୀ ଡାକସନ୍ ବଇଁଶୀ ହାରି ବୋଲି, ଏ ମୁଇଁ ବନମାଲୀ, ମୁଇଁ ବନମାଲୀ, ଗୋପୀ ଡାକସନ୍ ବଇଁଶୀ ହାରି ବୋଲି। ମଜୁର ଚୁଲର ଚିହ୍ନା ସବକେ ତ ଜନା, ମୋର ମଜୁର ଚୁଲର ଚିହ୍ନା ସବକେ ତ ଜନା, ବୁଝିଛନ୍ ଗୋପର ଗୁଆଲି ରେ ମୁଇଁ ବନମାଲୀ। ଗୋପୀ ଡାକସନ୍ ବଇଁଶୀ ଧାରୀ ବୋଲି, ମୁଇଁ ବନମାଲୀ। ଗୋପୀ ଡାକସନ୍ ବଇଁଶୀ ଧାରୀ ବୋଲି, ଏ ମୁଇଁ ବନମାଲୀ। ଗୋପୀ ଡାକସନ୍ ବଇଁଶୀ ଧାରୀ ବୋଲି। ସଖା, ଶ୍ଳୋକ ପ୍ରମାଣ ଦିଏ। ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁ ଦେବ ମହେଶ୍ୱର। ଗୁରୁ ସାକ୍ଷାତ ପରମ ବ୍ରହ୍ମ ତସ୍ମୈ ଶ୍ରୀ ଗୁରବେ ନମଃ ନମଃ। ଗୁରବେ ନମଃ ନମଃ। ଗୁରୁ ନ କରିଲେ ରେ ଅର୍ଜୁନ। କାଁ ପାଇବା ବ୍ରହ୍ମ ଜ୍ଞାନ? ଗୁରୁ ବିନା ପାଠ ନାହିଁ। କୋଉଠି ବିନା ହାଟ ନାହିଁ। ଯାହା ଲାଗି ବୋଲି ଉପସ୍ଥିତ ମୋର ଦର୍ଶକ ବୃନ୍ଦ, ଏଇ ସଭା ମଧ୍ୟରେ ଦୁଇ କଥା ଏକ ଚଟକନ ମାରମି, ନଟୁ କିନିବୁ। ଯେ ତେଣୁକରି କାଣା ହେଇଛେ, ଏଇ ଭଗବାନଙ୍କର ଚରଣାରବିନ୍ଦରେ ପ୍ରଥମରେ ଗୁରୁଙ୍କର ପରିଚୟ ଟିକେ ଦେବା। କେନ୍ତା ବତରେ ସଖା? କେନ୍ତା ବତରେ ଦେମା? ଯାହା ଲାଗି ବୋଲିକରି ଆସିକରି ଏ ସଭାରେ ଦୁଇ କଥା ବୁଝଉଛୁ। ପ୍ରଥମରେ ଗୁରୁ, ଦ୍ୱିତୀୟରେ ବେଦ। ଗୁରୁକୁ ନ ମଣିବୁ ନର, ଗୁରୁ ଯେ ସାକ୍ଷାତ ଈଶ୍ୱର। ତେଣୁକରି କାଣା ହେଇଛେ ଜାଣିଛ? ଆଜ୍ଞା ଶୁଣ ଶୁଣ ସନ୍ଥ ଜନ, ଦେଇ କରି ମନ। ଶୁଣ ଶୁଣ ସନ୍ଥ ଜନ, ଦେଇ କରି ମନ। ବୁଝାଇ କହିବି ଆଜ୍ଞା ମୋର ଗୁରୁଙ୍କର ନାମ। ଶୁଣ ଶୁଣ ସନ୍ଥ ଜନ, ଦେଇ କରି ମନ। ବୁଝାଇ କହିବି ଆଜ୍ଞା ମୋର ଗୁରୁଙ୍କର ନାମ। ପ୍ରଥମ ଗୁରୁ ମୋହର ମୋର ମାତା ପିତା ଜାଣ। ଯାହା ଜାଣିବି ସଭାରେ କରିବି ଗାୟନ। ଦ୍ୱିତୀୟ ଗୁରୁ ମୋହର ଜଗଲ ପାଟେ ଘର। ଲେଖୃ ଭଗତି ବୋଲିଣ ନାମ ଯେ ତାଙ୍କର। ତୃତୀୟ ଗୁରୁ ମୋହର ରତା ଖଣ୍ଡି ଘର। ଖରା ବୋଲି କରି ଆଜ୍ଞା ନାମ ଯେ ତାଙ୍କର। ଚତୁର୍ଥ ଗୁରୁ ମୋହର ଗୋରେନ ମୁଣ୍ଡା ଘର। ଜୟ ରାମ ଦାସ ବୋଲି ନାମ ଯେ ତାଙ୍କର। ପଞ୍ଚମ ଗୁରୁ ମୋହର ଅର୍ଜୁନପୁରେ ଘର, ଆଜ୍ଞା ଅର୍ଜୁନପୁରେ ଘର। ବିପିନ ଜାଲ ବୋଲି ଆଜ୍ଞା ନାମ ଯେ ତାଙ୍କର। ବିପିନ ଜାଲ ବୋଲି ଆଜ୍ଞା ନାମ ଯେ ତାଙ୍କର। ସଖା ହୋ। ଆହା ଷଷ୍ଠମ ଗୁରୁ ମୋହର ସିନ୍ଦ୍ରପାଲି ଘର, କାଶୀନାଥ ବରିହା ବୋଲି ନାମ ଯେ ତାଙ୍କର। ସପ୍ତମ ଗୁରୁ ମୋହର, ରୋତ ଗ୍ରାମେ ଘର। ଲକ୍ଷ୍ମଣ ବରିହା ବୋଲି ନାମ ଯେ ତାଙ୍କର। ଅଷ୍ଟମ ଗୁରୁ ମୋହର, ବୋଦେ ଅଟେ ଘର। ତ୍ରିନାଥ ବୋଲିଣ ଆଜ୍ଞା ନାମ ଯେ ତାଙ୍କର। ନବମ ଗୁରୁ ମୋହର, ଦମିଆରେ ଘର। ଅନ୍ତର୍ଯ୍ୟାମୀ ବୋଲି ଆଜ୍ଞା ନାମ ଯେ ତାଙ୍କର। ଦଶମ ଗୁରୁ ମୋହର, ଶଙ୍କିପାଣି ଘର। କବିଚନ୍ଦ୍ର ବୋଲି ଆଜ୍ଞା ନାମ ଯେ ତାଙ୍କର। ଏକାଦଶ ଗୁରୁ ମୋର, ଡୁମେର ଝରଣ ଘର। ସୁରୁ ବିଶି ବୋଲି ଆଜ୍ଞା ନାମ ଯେ ତାଙ୍କର। ଦ୍ୱାଦଶ ଗୁରୁ ମୋହର, ବିଳାସପୁରା ଘର। ଶ୍ରୀପତି ବୋଲିଣ ଆଜ୍ଞା ନାମ ଯେ ତାଙ୍କର। ଯାହା ଜାଣିବି କହେ ସଭାର, ଶୁଣ ଶୁଣ ଆହେ ସାଧୁନର। ଗୋଟି ଗୋଟି କରି ବୁଝାଇ କହେମି, ମୁଇଁ ବୁଝାଇ କହେମି। ଗୋଟି ଗୋଟି କରି ବୁଝାଇ କହେମି ହୋ, ବୁଝାଇ କହେମି। ଆଜ୍ଞା ଦୋଷ ଥିଲେ ନାଇଁ ଧର, ଶୁଣ ଶୁଣ ଆହେ ସାଧୁନର। ଯାହା ଜାଣିବି କହେ ସଭାର, ଶୁଣ ଶୁଣ ଆହେ ସାଧୁନର। ଗଲା ଗୁରୁଙ୍କର ପରିଚୟ। ନିଜରଟା। ନିଜର ପରିଚୟ। ମୋର ଦର୍ଶକ ବୃନ୍ଦ, ମୋର ମା ଭଉଣୀ, ମୋର ବାପା ମା ଯେତେ ବି ବସିଛନ୍, ଆଚ୍ଛା, ଆଚ୍ଛା। କେନ୍ ଗାଁର କୃଷ୍ଣ ଆସିଥିଲା, ତାର ନାଁ ନି କହିଲା କିମ୍ବା ଗାଁ ନି କହିଲା ବୋଲବେ। ଏଇଟା ହେଲା ରଙ୍ଗମଞ୍ଚ। ରଙ୍ଗ ଅର୍ଥ ଭୁଲ। କେନ୍ ଜାଗାରେ ଭୁଲ ବି ହେବା, କିଛି ଭଲ ବି ହେବା।